जाइए तू कौन करचु निज माँ को विधवा करी स्त्री घर को ले आसचु एते साहस मार 10 वर्ष 10 दिन जंत्रणा को तू एमती करी गलु एते चंदन किछ भूल नहीं जहां देवा कथा अपन मते ये तू तो बड़ झीटा तोर किछ दोष नहीं सब दोष होची नो पुआर बोलो हेलो हो गई तू परी रही जब कहानी सुनी लो परी किए उड़ी आसिला और राजा पुओ को मीठा मीठा कथा कही परी रही जब उड़ई नेला से परे तो से राजकुमार को एमती की बिया करी देला जे से राजकुमार आउ करू तेरी लानी अरे चंदा अरे मु तो समझ पार केनी रे तू पर एक ही बड़ा बिसी कसना तू छाड़ी बच्ची वो मोरी राजर नीला परी रे तू दाम को पड़े ए घर रही चंदन को बाहर घर संसार करने में चाहे मौसी तो घर कोठी तू कहाँ छियो हाँ कहाँ मते तते देखिले मते लागुची तू गोटे खाली घर छियो वो को कहीं के बाहर पे जीत करूची ए मां ऐसी कथा मो मुंडरे किछि बुझनी कहो तो घर कोठी तो बापा ना कोन मो बापा ना काली प्रसाद दास चंदन ये काली प्रसाद दास तू ऐसे के बाहर तू कहू नहीं ऐसे से तो बात करके समझ लो वो दांत का नाच में आपने चमके देने का दांत को नाच में ले जो कोई से लोग चमकी का सोबा माने सते तले पानी तले 9 तले पंक से पंक भीतर अछि पूरी असुरनी रो सुनार सिंधुक और से सिंधुक भीतर लुचिची से गुमर कथा कई संस्कृत सब हिसाब आदर करी तू तो जो बहुत करी रे हो तू तो जो बहुत करी रे हो तू तो जो बहुत करी रे चंदन चंदन ए जिया मत कुछ कर दे ए जिया बहुत करना पड़ेगा आ चंदन वो बाकी तू तो बहुत ही कहूची तो बहुत सामने ना मत सुनो बिना आ जिया वो बाकी तू हां चंदन सिंदूर बिना करते
ବରଦାସ ରେଡି କରନ୍ତୁ ଆଉ ବରଦାସ ଗଲେ ଗାଡ଼ିରେ ପକେଇ ଦେବୁ ମୁଁ ଗେଟ୍ ରିସିଭ୍ କରୁଛି ଦେଖ ମଞ୍ଜିରେ ବାହାଘର ସବୁ ଯେମିତି ଠିକ୍ ଠିକ୍ ହବ। ହଁ ବାବୁ ଆପଣ ଜମା ବ୍ୟସ୍ତ ହୁଅନ୍ତୁ ସବୁ ଠିକ୍ ହବ। ନାଇଁ ଛୁଆ ବାବୁ ମୁଁ ତ ଚାକରାଣୀଟା ମୁଁ ସେମିତି ଆଶୀର୍ବାଦ କରୁଛି ଆପଣ ମୋ ଆୟୁଷ ନେଇ ବଞ୍ଚି ରୁହନ୍ତୁ। ତମ ପାଦ ଧରି ନ ନେଲେ ମୋ ମନ ବୁଝିବନି। छुआ देखा भारी सुंदरी आम छुआ बाबू संगे जड़ित भारी बढ़िया मानुच मौसी तुमको देखला पर कथा शुणी सारा मत चिंती लगुच तमें मो माँ तुम जन्म कला झिया बेले बेले आमको देखने निजी को एमती लगे रिलैक्स जीवन रिलैक्स तू जबा करने लगी तू जबा करने लगा तो खुशी हो और तो भाई का दो खुशी हो दे सब पर भी तुमको शाशु घर को जावाक हम ये घर लोक मान सहित सब संपर्क तुमको काटवा हम यही दुखरे तुम कांदुच ना माउसी नहीं अरे तो देखिए कहीपर केते कष्ट तो बाहर रही तू एमती अधर्य हेले आम दीदा को संपूर्ण देव किए कहीं कहीं कांदुच आम मान तो कंदे भल घर पाइछु सेठी तू राणी हो चाकरानी हे से कथा मु जानी न भाई सब बड़े भाबुतलु ना मो बाहर करने तुम दी भाई जाक दिन राति केक फुटे बसी देख बाड़ी पड़ी गाधई ये दस सची मोटर पाट ओड़ी पकई मु केमिति देखा जाउची पुलिस अभिमान कथा कहूँ हे गुंज
ଭାରତୀୟ ଦେଶରେ ଥାଇ କେତେ ସୁନ୍ଦର ଦେଖାଯାଏ। संजना तमे या भितर मैरेज भी कर सारी आज मो शीघ्र देखी तुम कौन विश्वास कहती ना तुमको जो लग्न जो तिथि तुम बाहब से लग्न से तिथि मु बाहबी तुम सीना मत आड़े दिए आसल खाली मो तो अनेक लोक द्वार खोला। अच्छा हो मो हस्बैंड मत बाहर वेट कर गाड़ी में मत वेट कर अଯଥା समय नष्ट करिया को तुम भल लगुचे अरे बिना इनवाइट रे बिना इनविटेशन कार्ड रे तुम मैरिज पार्टी रे मु जत बार आसी छी एटलीस्ट कॉस्टिंग दृष्टि हिसाब रो भद्रामी सहित घर को डाकिबा कौन तुमर दरकार नथला मिसेस पूजा भद्रामी तो मते भद्रामी सिखेबू खाली से मु गौरव को भला पाउछी ए कथा जानि साडबा परे तू गौरव को ऊपर परे ताकू लव करछ ए कथा को भद्रामी परिचय सुने गौरव को पाखरो बाटे दूरे दिबा को प्लानिंग कर तोर से बदमाशी भाई तक मो इज्जत करबा को चेष्टा करतिला ए कथा को भद्रामी परिचय सुने এইটা হচ্ছে মো শাশু এতে কেবল নম্র ও ভদ্রতা সহিত কথাবার্তা করা যায় তারপরে জানুয়ার পরিবেশ শাশু ঘরে যে মন ইচ্ছা ছিল আরে বাহ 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 এই দেখো ভদ্র স্বামীর পরিচয় মন থেকে কহি পারিব পূজা দিদি আরে এটা তো কোনো রিকশা वाला ময়লার ঘর ভরা দেখা যাচ্ছে प्लीज थोड़ा आगे अरे वो तुमको देखी भाभी अभी तो राग अभिमान भूली जाए बंदूकर हाथ बड़ा बाबू आम घर को आस तुम व्यवहार देखला पर मैं भावुचे तुम जड़े बाच्चा थी झड़ा विषय टिके सूचना दे जाए मो प्रेम को तुम पादर आड़े मत तुम जति लुह कर तुम भौणी से 100 गुण लुह कांद कहीं मो बड़ भाई के मैरेज करी तुम अपा आम घर को आसुची तुम अपार फेरता गाड़ी पूरा सजा अच्छी कहीं तुम अपा हूँ कथा भल भाव जानला मिस्टर गौरव मानसी फाइल जानला परे तुम भौणी की खुआ भी कहती गोटे विधवा झील को बाहा कर तुम
ଲୁହ ଦେଖିପାରିବେନି। ମାନ ଗୋବିନ୍ଦ ବାବୁ, ମୁଁ ଯାହା ଶୁଣିଲି କଥାଟା କଣ ସତ? ତମ ଭଉଣୀ ଗୋଟେ ବିଧବା। କାହିଁକି? ମୋ ଭାଇ ପାଗଳ ବୋଲି ମଧ୍ୟସ୍ଥି କଣ ତମକୁ କିଛି କହିନି? ବିଧା ବୋଲି ତମକୁ କିଛି କହିନି? ତାମାନେ ସବୁ ସେଇ ଗଙ୍ଗ ଗୋବିନ୍ଦଙ୍କ କାମ। କାହାକୁ କିଛି ନ କହି ବାହାଘରଟା ଏତେ ଆଗକୁ ନେଇଯାଇଛି। छुईले गंधाए माइले बीते बापारा देखो दादारा पवन कोठारे कोठाए गोटे ये बोले गंध ये बाहागर तो ठीक ठाक चलुछि ले एमिते हत्ताट काहे डाकिले जे ओ ये पाउना देबे तो रे तो व्यस्त काहे ये बाहागर सरू ए मो पाउना लेबिनी ए तो व्यस्त काहे कि जे किछि व्यस्त होबिनी ମୋ ଭଉଣୀ ପାଇଁ ଏତେ ଭଲ ଭଲ ଦିଅନ୍ତୁ ଯେ ତା ପାଉଣାଟା ମୁଁ ଦଉଛି। ଆରମ୍ଭ ତ ମିଛ କହୁଛ ଗୋଟେ ପାଗଳ ପୁଅକୁ ଭଲ କହିବ ଅପରାଧୀ ଆଜି ମୋ ତତେ ମାରୁ ମାରୁ ଗୋଟେ ବିଧବାକୁ କୁଆଁରୀ ଝିଅ ପାଇଁ ମୋ ଭାଇ ସହିତ ବାହା ଦଉଥିଲୁ ଏ କଣ ଏହା ପାଇଁ ମିଛ କହି ଆମ ଦି ଦିଟା ପରିବାରକୁ ଅଶାନ୍ତିର ନିଆଁରେ ଜାଳି ଦେଇଛୁ। ଜାଣିବିନି କିଛି ମାନୁନ ଯିଏ ଯୋଉଠିକି ପାରୁଛ ଡାକି ଦେଇ ଯାଉଛ ମୋ ଗାଲଟା କଣ ମ୍ୟୁନିସିପାଲିଟି ଏରିଆ ଡଷ୍ଟବିନ ଦେ ଯିଏ ଯୋଉଠିକି ପାରୁଛ ନା ଦେଇ ଯାଉଛ ଆକ୍ଚୁଆଲି କଥା କଣ କି ଆଜ୍ଞା ଇଏ ହଉଛି ଆମ ମଧ୍ୟସ୍ଥି ମାନଙ୍କର ଇଏ ଆଉ କଣ କହିବି ଆମ ମଧ୍ୟସ୍ଥି ମାନଙ୍କର କାମ ଇଏ ଛକୁ ନହ କଳାକୁ ଗୋରା ଇଏ ଆମେ ଯଦି ନ କହିବୁ ତାହେଲେ ତ ଆଉ କଣ କହିହଉଛି ଡାକି ଦେଇଛନ୍ତି। ଇଏ ତମ ଭାଇ ତ ଗୋଟେ ପାଗଳ ତମ ଭଉଣୀ ତ ବିଧବା ଇଏ କଣ ହେଇଗଲା ସେଠୁ ଆରେ ହବ ନା କିଛି ବଇନି କଲେ ନିଜେ କଣ ଭାଇ ତାର ଅନ୍ଧକାର ଭିତରେ ଭୁଲି ଯାଉଛି ସେ ବିଧବା ଏକ ଦୁଃଖ ଗଛରେ ଦିନ କାଟିଛି ପୁଣି ଗୋଟେ ପାଗକୁ ନେଇ ସେ ସଞ୍ଚାର କରିବ କେମିତି? ମୁଁ ବି ସେଟା ଚିନ୍ତା କରି ନିଜକୁ ସ୍ଥାନ ପାଲଟି ଯାଉଛି। ତାଙ୍କର ହବାର ସମୟ ହେଲେ ମୋ ଗୁଞ୍ଜନଟା ସାରା ଜୀବନ କାଜି କରିବ ଘର ଫେରିଗଲେ ନିଶ୍ଚୟ ଆପଣଙ୍କୁ ସହି ହେଲେ କି ଗାଁ ସାହି ପଡ଼ିଶା ସବିଏ କହିବେ ଗୁରୁଚନ୍ଦ୍ର କପାଳରେ ସିନ୍ଦୁର ନାହିଁ। ଫେରିବି କିଛି ସ୍ଥିର କରିପାରିବି ମାନ ସେଇ ଭଉଣୀକୁ ନିଜ ଅଧିକ ଭଲ ପାଏ ତାକୁ ଜାଣି ଶୁଣି ଲୁହର ପଛରେ କରିବିନି ସାରା ଜୀବନ ତାକିରେ ଲୁହ ଦେଖିପାରିବିନି। अर्जेंट कम मो आदित्य भाई विदेश चली गला मो दांतर टिके भी इच्छा ना मो बड़ भाई को बड़ बेश सजे किंतु तुम भौणी जे गोटे विधवा एक शुणला मो भाई को फेर ना बाध्य
ତମକୁ ଭୁଲ କରିନି ମୋ ଶତ୍ରୁତାକୁ ଭୁଲି ଯାଅ ମୋ ଅପାକୁ ବିଧବା ଅପାକୁ ବଞ୍ଚାଇ ଦିଅ ବିଧବା ଅପାକୁ ବଞ୍ଚାଇ ଦିଅ ଧରା ପଡ଼ିଗଲେ ସବୁ ଚାଲିଯିବ ସବୁ ସରିଯିବ ସନ୍ତ ମୋ ଜୀବନ ସାଥୀ अरे ଯଦି ଅଜଣା ମଣିଷ ସହିତ ସାରା ଜୀବନ କଟାଇବା ଦିଅନ୍ତା କଣ୍ଡେଇ ଦିଏ ମୁଁ ଚାଲ ଚାଲ ସ୍ତ୍ରୀ ଭଳି ଏ ସ୍ତ୍ରୀଟା ବି ତୋର ମରିବ ସେଇଟା ଗୋଟେ ବିଜବା ମୁଁ ତତେ ହାତ ଧରୁ ପାଗଳାମି ଏଠି ବନ୍ଦ କର ବୁଝିଲୁ ଗୋଟେ ବିଧବାକୁ ବାହାଇ ଆମ ମାନ ସମ୍ମାନ ସାରିବାକୁ ଚେଷ୍ଟା କରନା ମୁଁ କହୁଛି ମାନେ ତୁମ ସହିତ ମୋର ଅଧାର ଆଗରେ ସରିছে ଆଉ ଅଧାର ଆଗରେ ସରିବ ହସ୍ତଗଣ୍ଠି ପଡ଼ିବାରେ କଉଡ଼ି କେର ହବ ତାପରେ ଯାଇ କନ୍ୟାକୁ ସାଙ୍ଗରେ ନେଇକି ଯିବି ସାଙ୍ଗରେ ଓ ଭାଗ୍ୟରେ ଘର ସଂସାର ଲେଖା ହେଇନି ତତେ ଯିଏ ବାହାବ ସିଏ ମରିବ ସେ କଥା ଜମା କରେ ସେ କଥା ଜମା କନା ମୁଁ ସେ କନ୍ୟାକୁ ଜମା ମରିବାକୁ ଦେବିନି ରେ ଜମା ମରିବାକୁ ଦେବିନି ସାତ କର ପାଣି ତର ପଙ୍କ ଶୁଣିର ରୂପାର ସିନ୍ଦୁକ ଆଉ ସୁନାର ପରୁଆ ସେ ପରିବା ଭିତରେ ମୁଁ ସାଇତି ରଖିବି ରେ ସାଇତି ରଖିବି ଶାନ୍ତ ମୁଁ ତ ବଡ଼ ଭାଇ କହୁଛି ରେ ତ ବଡ଼ ଭାଇର କାନ୍ଦ କରିଦେ ଡାକିଥିଲୁ ତତେ ମୁଁ ଏ କାନ୍ଦରେ ବସାଇ ବୁଲାଇ ମୋ କାନ୍ଦ
पारिबेनी तू जानी सुनी भौणी को बचदे भूल पारिबेनी भाई भाई आपण हौचंदी मो देढशुर मो बापा समान आपण को अधिका कौन बुझेबी भाई आपण मो कथा टिके शुणतु वर्तमान परिस्थिति को बुझा चेष्टा करतु एबे जदि बड़ा फेरी जीव ताले साई पड़िशा बंधु बांधव इसमें सब कौन कहबे आप राजी ही जातु भाई एबे तो से माने राजी अछंती कौन अच्छे मो भौणी कथा भूल चिंता करबी ना समय चिंता करिबे मना करनी भाई मना करनी उपवास तो मरणटा बड़ी पड़ी भाई विधवा ही घर अपवाद बची रही बड़ फेरी गले 12 लोक 12 सप्ताह सही में सही पारे शाशुपुर को विदा कर दिया भाई लज्जी जाओ भाई लज्जी चेष्टा कले बापा माँ सीना जन्म दिए पप्पा लेखे दईब कर्म दिए फल आप राजी हो जातु आप राजी हो जातु आपण को माने मानी जाओ मोर विश्वास रख सेदिन सत्य अनुसार कष्ट से जी स्वामी को दृष्टिदर्शी को नहीं सुखर संसार करें तेरे पागल सब कि नहीं मुझे सुखर संसार कर भाई राजी जातु भाई राजी तते भाई साधन को बेटे बोले Sorry.
And D. A for Asan, D for danger. वो डांट को बना सकते, वो भाई विवाह को अभी से सकते,
ଅଶାନ୍ତ। କିନ୍ତୁ ପୁନେଇଥିଲେ ମହାସମୁଦ୍ର ଭଳି ଅଶାନ୍ତ। ତମର କିଛି ଭୁଲ ନାହିଁ ମ ତମ ସାନ ଭାଇ ଦେଇଥିବା ଗୌରବ ଏବେ ବି ମୋ କଲିଜାରେ ଦାଉ ଦାଉ ହେଇ ଜଳୁଛି। ଆଉ ତମ ଇଜ୍ଜତ ନେଇ ସେ ମାନସିଂ ପରିବାରର ଗର୍ବ ଅହଙ୍କାରକୁ ମୁଁ ଧୂଳିସାତ କରିଦେବେ। ତମେ ତ ଶୀଘ୍ର ଜାଣିଛ ସେ ବାହାଘର ତମେ ନିଜେ ପ୍ରେଜେଣ୍ଟ ଥିଲ ସେ ପରିସ୍ଥିତିରେ ମୁଁ ଏଇ ଘରକୁ ପହଞ୍ଚିବାକୁ ଯାଉଥିଲି। ତମେ ମୋର ତୁମ ସ୍ୱପ୍ନ କରନା ମୁଁ ହଉଛି ତୁମ ବଡ ଭାଉଜ ମା ସମାନ। ଦେଖ ତମେ ମୋ ପବିତ୍ର କନ୍ୟା ହେଇଥିବ ପବିତ୍ର କରିଦିଅ ନା ମୁଁ ତୁମ ହାତ ଯୋଡୁଛି। ତୁମେ ତ ଉଠି ଆଣିଛ କଣ ପାଇଁ କୋଉ ଉଦ୍ଦେଶ୍ୟ ମତେ ଉଠି ଆଣିଛ? ମୁଁ ତମ କରୁଛେ ତମେ ମତେ ହାତ ଧରିଲେ ମତେ ପାପ ଲାଗିବନି। ମୁଁ ପରା ତମ ସାନ ଦିଅର ବିଦ୍ୟାବାନ। ଏ କନ୍ୟା ବେଶରେ ତମେ ଭାରି ବଢିଆ ଦେଖାଯାଉଛ। କୁହନି କୁହନି ତମକୁ କିଏ ସଜେଇଥିଲା କୁହ? ବାଲା ଯାଇଥିଲ କୁହ ଏଇ ତ ଖାଲି ଡରୁଛ କାହିଁକିନା ମୁଁ ଅଶାନ୍ତ ସବୁବେଳେ କିନ୍ତୁ ପୁନେଇଟି ଥିଲେ ମହାସମୁଦ୍ର ଭଳି ଅଶାନ୍ତ। ଦେଖ ମୁଁ ତମକୁ କହୁଛି ତମକୁ ସିନା ମୁଁ କିଛି ବି ପ୍ରତିବାଦ କରିପାରିବିନି। ନାରୀର ଆଖିଲିଆରେ ତମେ ଦିନେ ଜଳି ପୋଡ଼ି ପହଞ୍ଚା ହେଇଯିବ। ସେତେ ଅଭିଶାପ ଦିଅ ଏଇଟା କରିଯିବ। ତମ ଆଖି ଲୁହର ଦାମ କିଛି ନାହିଁ ଖାଲି ପୁରୁଷ ମନର ଭୋକ। ନାଇଁ ଅସମ୍ଭବ ନାଇଁ ମୋର ତୁମର କ୍ଷତି କର ନା। ଯାହା କହିବାର ଅଛି ଏକାଥରକେ କହିଦିଅ ମଝିରେ କିନ୍ତୁ ଜମା ଡିଷ୍ଟର୍ବ କରିବନି। ଏଇ ଯେମିତି ସିନେମା ଯାତ୍ରାରେ ଏକ ସୁନ୍ଦର ହିରୋଇନମାନେ ଚିତ୍କାର କରି କୁହନ୍ତୁ ଏ ମତେ ବଞ୍ଚାଅ ଏ ମତେ ଛାଡ଼ିଦିଅ ଏ ମୁଁ ତମ ହାତ ଯୋଡୁଛି ଏ ମୁଁ ତମ ଏମିତି କିଛି କହିବ। ମୁଁ ଏଠି ବସିଲି ତମର ଯାହା କହିବାର ଅଛି ଏକାଥରକେ କହି ସାର। ଠିକ ଅସନ୍ତ ମୁଁ ତମକୁ ହାତ ଯୋଡୁଛି ଦୟାକରି ମତେ ଛାଡି ଦିଅ ଅସନ୍ତ ମତେ ଦୟାକରି ଛାଡି ଦିଅ। ମୁଁ ଚାଲିଯିବି ଅସନ୍ତ ଦୟାକରି ଛାଡି ଦିଅ ମତେ। ଯେତେ ଯାହା କହିଲେ ବି ମୁଁ କଣ ଶୁଣିଆ ପିଲା କି? ମନା କଲେ ମନ ଭାରି ଦୁଃଖ ହବ କାହିଁକି ନା ବଡ ବଡ ମହାପୁରୁଷ ମାନେ କହି ଯାଇଛନ୍ତି ଭାଉଜ ପାଖରେ ଦିଅରର ଅଭାବ। ଅଶାନ୍ତ ସବୁବେଳେ ଶାନ୍ତ ମହାସମୁଦ୍ର ଭଳି ଅଶାନ୍ତ। ଲକ୍ଷ୍ମଣ ଦେବୀ ହ୍ୟାଲୋ ବୁଲେଟ ଗାଡ଼ିରେ ବୁଲେଇ ଦେବି।
ସେଥିପାଇଁ ପରା ଏଥର କଣ୍ଟେଇ ଗୋଳି ଗାଁର ଆଖ ପାଖ ସବୁ ଭେଣ୍ଡିଆ ଟୋକା ଇଏ ମୋ ଝିଅରି ପଛ ବରା ବାଇଏ ରାଣ୍ଡି ଛୁଆକୁ ମୋର ଜମାରୁ ଭରସା ନାହିଁ। ଏତେ ବାତରା ଟୋକା ସାଙ୍ଗରେ ଯଦି କେତେବେଳେ ସିଏ ଛୁ ହେଇଗଲା ତାହେଲେ ତ ମୋ ଜୀବନଟା ପୁରା ଧୂଳିସାତ ହେଇଯିବ। ସେସବୁ ହେବା ଆଗରୁ ଏ ଟୋକିର ଗୋଟେ ଭଲ ଚାକିରିଆ ବର ପାତ୍ରଟେ ଖୋଜି ୟାର ଗଣ୍ଠି ପକେଇବାକୁ ହବ। ଆଉ ଖୋଜିବା ଦରକାର ନାହିଁ ଠିକ ଟାଇମରେ ପହଞ୍ଚି ଯାଇ ଧନ୍ୟ କହିବ ମତେ। ହେଲେ ତମେ କିଏ ତମ ନାଁଟା ଟିକେ ଚାନ୍ସ ମିଳିଲେ କରିଦେଇ ପୁରା କୁତୁ କୁତା। ଉପର ପଟୁ କଣ ଟାଇଟ ଫିଟ ତଳ ପଟୁ କଣ ଢିଲା ହେଲେ କଣ ହେଲା ଖାଲି ତ କାମ ଚଳିଲେ ଗଲା ନା କଣ କହୁଛନ୍ତି ଭାଇ ମାନେ? କଣ କହିବି ସେଟା ତୁ ତ ଖାଲି ଦୁର୍ବଳରୁ ପେଲି ହଉଛୁ। ଆବେ ହେ ଇଏ ଆଗେ ମତେ କହିଲୁ ତୁ ଶଳା ବାହାଘର ପ୍ରସ୍ତାବ ଦେବାକୁ ଆସିଛୁ ନା ଏକାଥରେ ଚୌଠି ସାରି? ସେମିତି କିଛି ନାହିଁ। ଇଏ କଥା କଣ କି ଆଜିକୁ ପ୍ରାୟ 199 ଝିଅ ଦେଖିବାକୁ ଗଲେ ଶଳା କୋଉଠି ଶଳା ଠିକ ହଉନି। ସବୁ ଜାଗାରେ ତ ରିଜେକ୍ଟ ଆଉ ଶଳା ତୋର ଯୋଉ ଦେଶ। ଆରେ ତତେ ଝିଅ କଣ ଆମ ଗାଁ ଅବାଳି ଦେଖିଲେ ପୁରା ରିଜେକ୍ଟ କରିବ। ଆଉ ସେ ଭୁଲି ହଉଚା ମୁଁ ପୁରା ନୁଙ୍ଗୁର ବାଡି ପାଖରେ ଯାଇକି କରିବି। ଆଉ ସେ କଣ କହିଲେ ଜାଣିଛ? କଣ କହିଲେ? କୁଆଡେ ଗ୍ରହ ଖରାପ ଚାଲିଛି ଆଉ ଗ୍ରହ କଟିବା କହିଲେ ଏମିତି ଅର୍ଦ୍ଧନଗ୍ନ ବେଶରେ ଗଲେ କୁଆଡେ ଠିକ ଆଉ ସେଇଥିପାଇଁ ତ ମୋର ଅର୍ଦ୍ଧନଗ୍ନ ବେଶ। କି ଦୁଃଖ। ମୁଁ ଏମିତି ସେମିତି ଟୋକା ନୁହେଁ ମୋ ଆମର ମୁଣ୍ଡରେ ଗୋଟେ ହଗି ସେଣ୍ଟର ଅଛି ଗୋଟେ ଗୋବର ସୋରୁମ ଅଛି ଆଉ ମୁଣ୍ଡରେ ଗୋଟେ ନାପଟ ଚାଟି ଫ୍ୟାକ୍ଟ୍ରି ଅଛି। ଆରେ ଇଏ ତ ସତ କହୁଛୁ ମୋର ସବୁ ଇଏ ଯା ଖୋଜିଲା ବଳଦ ଖୋଜିଲା ଠେଇ ଇଏ ମୋ ଝିଅ ପାଇଁ ନା ଇଏ ଠିକ ବର ପାତ୍ରଟେ ମିଳିଯାଇଛି ଆଉ। ମଉସା ଆମେ ତୋର କଥା କଣ କି ଆଜି ସ୍ୱରାଜ ହୋଟେଲରେ ଆଳୁ ଚପ ବରା ସବୁ ଖାଇ ଦେଇଥିଲି ମୋ ପେଟଟା କାହିଁ ଗଡ଼ବଡ଼ ହେଇଯାଉଛି। ଆଉ ସମୟ ଆପଣଙ୍କ ଲେଟ୍ରିନ୍ଟା କୋଉଠି କହିଲେ? ଯାଉ ଆମ ଗାଁର ଚାରି ପାଖେ କେତେ ବନ୍ଧ ଏବେ ଏବେ ସେ ନେଳିଆ ବନ୍ଧ ଇସ୍ରା ବନ୍ଧ ସବୁ ସଫା ହେଇଛି ମାନେ ବିଲ ଫିଲ ଚାଞ୍ଚା ହେଇଛି ସେଇଠି ଯାଇକି କହୁ ମୋ ଘର ଲେଟ୍ରିନ୍ଟା କେତେ ଦଉଛି ପରିବେଶ ଇଏ ତୁ କଣ କଲୁ ବେ? କିଛି ଭୁଲ ଭାଲ ତାହେଲେ ତ ସବୁ କଥା ସରିଯିବ। କଣ କରିବି ଏବେ?
ମାଲ ମେଟେରିଆଲ ଗୁଡ଼ିକ ପଦାକୁ ବାହାରିଗଲା ପରେ କି ମଜା ମୋ ବସି ସାହସ ଲାଗୁଛି ଆଉ କି ମଜା ମାନେ ସେ ଲେଟ୍ରିନ୍ ଭିତରେ ତୁ ମୋ ଝିଅକୁ ତମେ ଯେମିତି ଭାବୁଛ ସେମିତି କିଛି ବି ହେଇନି। ଇଏ ଯାହା ହଉ କିଛି ଅଘଟଣ ତାହେଲେ ଆପଣ କଣ କହିଲୁ ତୁ ଆପଣ ମାନେ ଖୁସି ତ ସିଏ କଣ ପାଇଁ ରାଜି ହବ ନା ନା ସିଏ କଣ ପାଇଁ ରାଜି ହବ ଆପଣ ସାଙ୍ଗେ କଦଳୀ ଚୋପା ତୁ କଣ ଏମିତି ମୋ ଝିଅ ପାଖକୁ ମାଡ଼ି ଯାଉଛୁ ସେଟାକୁ ଟେଣ୍ଟେ ବାଉଁଶ ଉପଡେଇକି ପିଟିବି ବୁଝିଲୁ ମୋ ପାଟିରେ ଜମା ବୁଝିଲୁ ବୁଝିଲୁ ସିଧା ସିଧା ଭଲରେ କହୁଛି ମୋ ଘରୁ ଚାଲିଯା ନହେଲେ ତତେ ଏମିତି ଦେବି ରାଜି ହେଇଯାନ୍ତୁ ରାଜି ହେଇଯାଉ ପ୍ଲିଜ୍ ରାଜି ହେଇଯାଉ ତୁ ମୋ ଝିଅ କି ସେ ଡାଇରିଆ ପେସେଣ୍ଟଟାକୁ ବାହୁନି ଶୁଣିଲା ଝିଅ କି ହେ ହେଲା ମୁଁ ତୋ କଥାରେ ରାଜି ବୁଢା ରାଜି ହେଲା ରେ ୟା କଥାରେ ଜମା ରାଜି ହୁଅନ୍ତୁନି ଦେଖୁନାହାନ୍ତି ୟାର କି ଅବସ୍ଥା ନାହିଁ ଖାଲି କଥା କହେ ବଡ ବଡ ଦେଖୁନାହାନ୍ତି ପେଣ୍ଟ କିଣା ପଇସା ଦେଇ ପୁଅ ଗାମୁଚା ଆଉ ସେଇଟା ବି ରାଘବର ତନ୍ତ ଗାମୁଛା ମତେ ଚିହ୍ନିଲେ ତତେ ସେଟା କହିଲି ବୁଝିଲ ମଉସା ଆପଣ ଖାଲି ମୋ ସହିତ ମୋ ଝିଅ ତାକୁ କଣ ପାଇଁ ମାଡ଼ି ଯାଉଛି ଏବେ ତତେ ମୁଁ ମନା କଲି ପରା ମୋ ଝିଅ ସହିତ ତୋର ଜମା ବାହାର ଝିଅ डायरिया पेसेंटा तू मो झील एत भल मोर पात्रटे खोजी मु दुनिया टा जाक लोक मुझे खोजुची या मु कौन तो एडजस्ट कर भाई यार तू आईलु बुझल डाकुआ भाई ये ना माने मो आपेलु मुझे आसुची ए झील रागुचु कहीं आसले ना कहली आपेलु तमें दीटा चल तमें चल
ମନ ତା ଚୋଟ ନିଶ୍ଚୟ ଖାଇବୁ ବୁଝିଲୁ। अरे डाकुआ ସେମିତି ଅଚନ ଚାକିରିଆ ଦେବି ନା କାହାକୁ ଦେଖେଇ ପାରିବି ନା ଦେଖି ପାରିବି। very safe আমার বাপু হলে আমি মুটাকে ঘৃণা করে সে পাগলটা ভাই ମୋର ମାଉଲି ଯେ ସବୁ ଧୂଳି ସାଥ କାଲି ସକାଳୁ ଯେତେବେଳେ ପେପର ମିଡିଆ ହେଡଲାଇନ୍ସରେ ବାହାରିବ କାଲି ପ୍ରସାଦର ବହୁତ କିଡନାପ ସେ କଥା ଚିନ୍ତା କଲା ବେଳକୁ ନିଜକୁ ନିଜେ ସୁଟ୍ କରିବାକୁ ମନେ ହଉଛି। कंपनी कामरे मात्र हप्ता कमे अमेरिका चलीगली सब घटना घटिगला से कथा मते लपटे तू निजु निजे पता से कथा मते लपटे निजु निजे पता तो सेति भाई तू जिताई इटा के तू काको दायित्व करी दोसर को परिवार समय नहीं जाए हमें पुलिस ने निबंध करिदा प्रकृत घटना सत्य कोन बुझिबा नो भाई को खुदी पाइले चेष्टा करिबा एते चेष्टा कले भी नुआ भाउज आम खोजी पाई पारिबानी भाई माने तते मिछ मते नुआ भाउज आम भाई को पूरा मो सांगरे लेके आसुछनी गुंडा माने जो प्रकार आक्रमण कले देखुनु मो अंटा पिठी किछि आ काम मैं भाबुची भाउज को पुरुना प्रेमिक बोले सब काम करी भाउज को उठे नहीं छी ତାଙ୍କୁ ନ ଦେଖିବି ନାହିଁ ତାଙ୍କ ବିଷୟରେ ତୋଠୁ ମୁଁ ଯେତିକି ଶୁଣିଛି ବଂଶର ସେଠାରେ ଏମିତି ଭୁଲ କରିନଥିବେ ସେ ଭାଉଜ ପିନ୍ତୁ ଯୋଉ ଭାଉଜ ପର୍ଯ୍ୟନ୍ତ ଏତେ ଦରଜ ସେ ଯଦି ସେ ଆତ୍ମହତ୍ୟା ଭଲ ଯଦି ଘରକୁ ଫେରି ଆସେ ତା ପାଇଁ କାଳି ପ୍ରସାଦର ମେନ୍ କେତେ ସମ୍ପୂର୍ଣ୍ଣ ବନ୍ଦ ହେଇଯାଇଥିଲା ସେଇ ଗେଟ୍ଟା ଦେଇ ମୁଁ ଚାଲି ଆସିଛି। ଘରେ ତମ ପରିଚୟ କର ମୁଁ ହଉଛି ଏଇ ଘରର ବଡ ବୋଉ ଗୁଞ୍ଜନ ଗୁଞ୍ଜନ तम घर मेडिकल अरे तमें जमा व्यस्त हो ना जिते टंका खर्च हम मु करी जमा सह लड़े करी मु जाकू पहुंचे अरे विद्यागान भावच हमें निखोज खबर पाई ना काली तो मो पेट को दाना जाऊ मो आखि को निद हो तम कांदी कांदी मु तकिया विजय देइछि विश्वास कर भावच विश्वास केमती न करबी तुम्हें बड़ भाउज को केते सम्मान दियो तुम आखे के देखि मु सब बुझी पारुछ ए भाउज सीताना कहते भीतर दस्तु सही कहते बाहर को चली जा आज वाले हम सब उठबो मो अनुमान चिति सत्य हुए हिसाब रे आपण होउछति मो ससुर आपण को कहवा अनुसार ये सब चिति मो घर एक करू जाए तुम टिके भी मन तो करिबी मो जदि एक बार से सब चली जीवो सही परिबिनी मो सही परिबनी तार दिनता सब देखिबो को तमे घर को बोल ले ठीक अछि डर को जा आराम रहो वो घर मुराबी वो कौन माने से घर भीतर को जाई परिबो नहीं छत्रपति शासन अपन को मन पड़े तो हमें आखिर में माने लेबो हां तो घटिबार पिला घटिलाडी वो बात का घर को फेली नहीं निजर हक
ଆପଣ ତାକୁ ବହୁତ ସ୍ୱୀକୃତି ଦିଅନ୍ତୁ। କଣ ତ କଥାରେ ଯୋଉ ବୋଉଟା ଗୋଟେ ରାତି ଅନ୍ୟ ପୁରୁଷ ସହିତ କଟେଇଲା ସେଭଳି ବୋଉକୁ ଘରେ ଆଶ୍ରୟ ନେଲେ ତୁ ମୁଣ୍ଡ ଟେକି କଥା କହିପାରିବୁ ତ? ତତେ ଟିକେ ଲଜ୍ଜା ଲାଗୁନି? ଏ ମାନେ ତୁ କହୁଛୁ ଚରିତ୍ର କହିବୁ ଆଉ ଘରେ କହିବୁ ତ? ଘରେ ନୁହ, ହଜାର ଥର କହିବି ଏଇଟା ଗୋଟେ ଚରିତ୍ରହୀନା যদি ମୋ କଥା ମିଛ ତାହେଲେ ତୁ ନିଜେ ପଚାର। ତୁ କହୁଛ ସତୀ କି ଅସତୀ? ଆରେ ପଚାର ନିଜେ ପଚାର। ସତ ଆରେ ଏତିକି ତମେ କୋଉଠି ଥିଲ? କାଲି ରାତିରେ ମୁଁ ଜଣେ ସମ୍ପର୍କୀୟ ଘରେ ରହିଯାଇଥିଲି। ସେ ମତେ ଆଶ୍ରୟ ଦେବା ବଦଳରେ ଚୋର କରି ମତେ ଧର୍ଷଣ କଲା। ସେ ଲୋକଟାକୁ ମୁଁ ଭଲ ଭାବେ ଚିହ୍ନିଛି। ମୁଁ ତାକୁ ମର୍ଡର କରିବି। ନା ତା କହିଦିଅ। ସେ ଲୋକର ନାଁ ମୁଁ କହିବିନି ସେ ଲୋକର ନାଁ କହିଦେଲେ କଥା ସରିଯିବ।
बाबू केते आशा भरोसा नहीं ए घर को बोही आसी भाभी पेटीर बसी बाहर मो बहु पुणी एटा सार्थक हम मो शशुर को सेवा करी आपन केतिकी डाकुच बाबू मत बहुत केबे ताकि पारिबिनी मते एठी रहबे सुचक दे बाबू अपन कागरे काली पोते भिख मागुची चेष्टा करूनी तोरा घर गोटे परिचय खाली गोटे चाकर आइल हाँ बाबू मुझे तो किसी कहिबिनी कहिकी ना कहिदेले कथा सही जीव हाथी तो एबे भी तुमर से एठी रे गुंज नहीं होती तो गुंज नहीं क्योंकि ना तुझे बड़े भाई की गाय चले पड़े मो रंग रूप अतीत भविष्य सब किसी बदली जाइए हिसाब रे मु तुम बड़ भौज तुम कौन मत बड़ भौज रूप में देखी पारिबनी भाउज केमिति देखिबी केमिति सहिबी और केमिति कहिबी मो प्रेमिका मो बड़ भाउज ए गुजर दिने तुमको मो अंत भाव में भल पाउतुली पुत्र गली सत रंग नहीं तुमको रंगेबा चाहूली तुम कौन कल मत आश्चर्य अपमानी शुणाई केमी बदली गल जे तुमको चाहिए मत डर लगुच डर लगुच मत विश्वास करो मो भाई चित्र मुझे भी आत्महत्या कर मो भाई कहले 40% मेरे माँ हिट राजी ही गली बेटी पर बसली देखिली तुम बदले तुम बड़ भाई क्षमा दे पाइनी मनोगढ़ कहानी बहुत कर से छलना और प्रतारणा इंटरेस्ट सत कहूँ मुझे भी छलना करनी और सेदिन भी कही आज भी कहूँ जीवन सारा मु केवल तुम बंधु नुहे बंधु सारा जीवन तुम पाखे बंधु रही प्रेम प्रजापतिटा गोटे फूल आउ गोटे फूल बसले ठीक यही कथा कहता है गोटाए छत तले आम आम दुई भितर संपर्क अलग दुनिया कौ प्रेमिकर छाती सहिब कुह सही पार भाग्य जिते मत घरे चाकुराणी कर रखुची
पागला भाई भल हो तुम हाथ में दे घर छाड़ी समुद्र पे मैं चली मैंने भूल सार्थक है ना मो भाई स्वप्न सत है गुंजन एटा जदि तुम मनर कथा हुए ताले मो मनर कथा भी शुणी पार गुंजन मत टे विष दे गुंजन मो हाथ धरी तुम मो साथी हो पार मनुष्य लोग अच्छी ना तेना मत मत क्षमा कर आसूची सुनो तमे कौन मत बड़ भाज बोली डाकी पारबनी अरे जो पड़त कानीटा तमे स्त्री पड़त कानी रूपे पाई पड़त कानीटा मार ममता रूपे पाई तुम बड़ भाज माँ समान नुहे मुख तुम माँ हो पारिनी मुख तुम बड़ भाज हो पारिनी डाक आदित्य मत बड़ भाज बोली डाक आदित्य मत बड़ भाज बोली डाक चलो भीतर को चलो तुम रेस्ट दरकार अरे चलो से दिन कथा चिंता करला बेलू मो मुंड कौन हो जाए मो सीना भल घर को फेरनी हेले मो अपा अच्छी कौटी केମିତି ଅଛି ତମ କିଛି କହିଲେ କାହିଁକି ତମେ ଏମିତି ବ୍ୟସ୍ତ ହଉଛ କହୁଥିଲେ ଅପା ତାଙ୍କ ଶାଶୁଘରେ ଅଛନ୍ତି ସେସବୁ କଥା ତମର ଚିନ୍ତା କରିବା କିଛି ବି ଦରକାର ନାହିଁ ମୋ ଅପାକୁ ତ ମୁଁ ଚିନ୍ତା କରିବିନି
जाए ଜାଣିଛ ଆରେ ଭଉଣୀ ପାଇଁ ଭାଇ ହେଉଛି ରକ୍ଷା କବଚ ମୋ ଆଖି ସାମ୍ନାରେ ଗୁଣ୍ଡାମାନେ ମୋ ପାଖକୁ ଉଠାଇ ନେଲେ ମୁଁ ତାକୁ ରକ୍ଷା କରିପାରିଲି କି ଭାଇ ମୋ ସେଦିନ ଯଦି ମୁଁ ଗୁଣ୍ଡା ମାନଙ୍କ ଦ୍ୱାରା ମରିଯାଇଥିଲି ତାହେଲେ ମତେ ଛାଡ଼ି ଏତେ ବଡ଼ ଦୁନିଆରେ ତମେ କଣ ଏକା ଏକା ବଞ୍ଚି ପାରିବ କୁହ ବୁଝ କୁହ ଏବେ ତୁ ଏକା ଏକା ବଞ୍ଚିବା ଶିଖ ମାନେ କଣ କହିବାକୁ ଚାହୁଁଛ